Hello guys, welcome to my new video. ତ ଆଜ୍ ଆମେ ଆସିଛୁଁ ଝାରସୁଗୁଡ଼ା, ଜଣକେ ଛାଡ଼ବାର୍ ଲାଗି ନାଇଥିଲୁ। ତ ଝିପି ଝିପି ବର୍ଷା ଦଉଛେ। ତ ଆଜ୍ ଆମେ ବର୍ଷାରେ ଆମେ ଏୟାରପୋର୍ଟ ବୁଲିକି ଯାଉଛୁଁ। ତ ଭିଡ଼ିଓରେ ବନି ରହ। ତ ଏଦି ହାଇ ଗୁଡୁ, ହାଇ କରିଦେ। ଏଟା ହଉଛେ ଗୁଡୁ, ମୋର୍ ପୁତରା, ଆଉ ପଛ୍ ଦି ବସିଛେ ରେଶମି। ତ ଭିଡ଼ିଓରେ ବନି ରହ। ଝିପି ଝିପି ବର୍ଷା ଦଉଛେ। ତ ଆମେ ଏଟା OMP ପାର ହେଇଗଲୁ, ପହଞ୍ଚି ଗଲୁ ଏୟାରପୋର୍ଟ, ବୀର ସୁରେନ୍ଦ୍ର ଏୟାରପୋର୍ଟ। ଏନୁ ତ ଆମେ ରାଇଟ୍ ନେଇଯିମୁ। ଦେଖା ତ ବୋର୍ଡକେ ଦେଖା। ଏଟା ହେଲା ଏଟା ହଉଛେ ଆମର ବୀର ସୁରେନ୍ଦ୍ର ସାଏ ବିମାନ ବନ୍ଦର ଝାରସୁଗୁଡ଼ା। Welcome to airport, Bir Surendra Airport. ତ ବଢ଼ିଆ ଭ୍ୟୁ। ସୋଚରେ ମୁଇଁ ୱାଇପର ଚଲଉଛେ ବିନ ବର୍ଷାରେ। ବର୍ଷା ଏଖେନ୍ ଫିଲହାଲ ଛାଡ଼ି ଗଲା। ତ ଏଟା ଆମର ପୁଲିସ ଦିଦି ବସିଛନ୍। ଦେଖି ଦେ, ଇଆଡ଼େ ଦେଖା। ତ ଏନୁ ଫେର୍ ଆମକେ ରାଇଟ୍ ଟର୍ନ କରବାର ଅଛେ। ପାର୍କିଂ ବାଲା। ଆମକେ ଚୁନା ଲାଗିଗଲା। ଏୟାରପୋର୍ଟ ବୁଲି କାଞ୍ଜି ଆଇଲୁ, ସାଲା 60 ଟଙ୍କା, ମିନିମମ୍ 60 ଟଙ୍କା ଫିଟା ତ ପୁରା ନାଇନସାଫି ଆଏ। ମାନେ ଜଣେ ଏୟାରପୋର୍ଟ କିନ୍ଦ୍ରି କିରି ଆଇଲେ ବି ମାନେ ସାଲା ପଇସା ନେଇ ଯାଉଛନ୍। ତ ଆମେ ଫାଇନାଲି ପହଞ୍ଚି ଗଲୁ ଏୟାରପୋର୍ଟକେ। ବୋଧେ ଆଜ୍ କିଏ ମନ୍ତ୍ରୀ ଫନ୍ତ୍ରୀ ଆସିଗଲା ଅଛନ୍, ତ ବହୁତ ପୁଲିସ ଫୋର୍ସ ଲାଗିଛେ, ବହୁତ ସିକ୍ୟୁରିଟି ବି ଲାଗିଛେ। ଦେଖା ହେଦି, ଦେଖା ଲାଗିଛେ। ତ ଚલો ଆମେ କିନ୍ଦ୍ରି କିରି ଟିକେ ମନ୍ତ୍ରୀ ଗାଡ଼ିଟା ଦେଖା ଟିକେ ଭଲସେ। କଲେକ୍ଟର, ଝାରସୁଗୁଡ଼ା କଲେକ୍ଟର ବି ଆଇଛେ, ସେ ଛତିଶଗଡ଼ କଲେକ୍ଟର। ଏଟା ଆମେ ଫାଇନାଲି ଏକ ରାଉଣ୍ଡ ମାରିକିରି ଏୟାରପୋର୍ଟରୁ ଯାଉଛୁଁ। ପଇସା 60 ଟଙ୍କା ଦେଇଛୁଁ, ମାନେ କେନ୍ହିନେ ଠିଆ ହେମୁ ଆଉ ଟିକେ ଫଟୋ ଫୁଟା ଉଠାମୁ ଯେନ୍ତା ହେଲେ ବି। ହଁ, ସେଇଟା। ଲୁଟୁଛନ୍ ପୁରା। If slip. ତ 60 ଟଙ୍କା ଦେମୁ। ତ ଇନେ ଦେଖ ପାର୍କିଂ। 80 ଟଙ୍କା। ତ ଆମେ ଏଖେନ୍ ପାର୍କିଂନେ ଗାଡ଼ି ରଖିଦେମୁ, ତାପରେ ଟିକେ ରାଉଣ୍ଡଟେ ମାରମୁ। ଚଲୋ, ଗାଡ଼ିଟା ରଖିଦେସୁଁ କିନ୍ଦ୍ରେଇ କିରି। ବୀର ସୁରେନ୍ଦ୍ର ଏୟାରପୋର୍ଟ। ତ ଆମେ ଏଟା ଫାଇନାଲି ଉତରି ଯାଇଛୁଁ ଆମର 60 ଟଙ୍କା, 80 ଟଙ୍କା ଅସୁଲ କରବାର୍ ଲାଗି ଏୟାରପୋର୍ଟକେ। ତ ଦେଖ ଏୟାରପୋର୍ଟର ନଜାରା। ଆଉ କେନ୍ସି ଯିବା? ତ ଏଇଟା ଆମେ ଫାଇନାଲି ଟହଲୁଛୁ ବୀର ସୁରେନ୍ଦ୍ର ଏୟାରପୋର୍ଟ ପାଖ। ତ ଏଇଟା କାହାର ନାଁରେ ଏୟାରପୋର୍ଟ ବନିଛେ, ତମେ ମାନେ ତାକେ ଜାନିଛ କି ନାଇଁ? ଏଇଟା ସିଆଡ଼େ ମୋଡ଼ା କରିଛନ୍, ବହୁତ ସିକ୍ୟୁରିଟି ରିଜନ୍ ଅଛେ, ହେଥିର୍ ଲାଗି ଆମେ ସେତି ଯାଇ ନି ପାରୁ। ତ ଏଇଟା ହଉଛେ ଆମର ବୀର ସୁରେନ୍ଦ୍ର ସାଏ, ଯିଏ କି ଆମର ସ୍ୱାଧୀନତା ସଂଗ୍ରାମୀ ହାତ୍। ବୀର ସୁରେନ୍ଦ୍ର ସାଏ କି ଜୟ। ତ ଆମର 60 ଟଙ୍କା ସରିଗଲା। 80 ଟଙ୍କା ରେ, ଥରେ 80 କହିବ ତ। ଆରେ 60 ଟଙ୍କା, ମାନେ 2 ଘଣ୍ଟା ରହିଲେ 80 ଟଙ୍କା। ହଁ। ତ 60 ଟଙ୍କା ସରିଗଲା। ତ ଆମେ ଏଖେନ୍ ଏୟାରପୋର୍ଟ ଦେଖି ସାରଲୁ। ଏୟାରପୋର୍ଟ ତ ଆଇଥିଲୁ, ଲେକିନ୍ ବିମାନ ଦେଖି ନି ପାରଲୁ। ଦୁଃଖର କଥା ହେ, କାଏଁ ଯେ କି ବଡ଼େ ବଡ଼େ ବାଉଣ୍ଡ୍ରି ଦେଇ ଦେଇଛନ୍ କି ଆମର୍ ଆସବାର୍ ଭିତରେ ଗୁଟେ ବି ବିମାନ ଉଡ଼ାନ ବି ନି ଭରଲା କି ଗୁଟେ ବି ନି ଉତରଲା। ସୋ ଆମେ ଦେଖି ନାଇଁ ପାରଲୁ। ତ ଏଖେନ୍ ଆମେ ଫିର୍ ବାହାରମୁ, ଆଏଜ୍ ଯାତ୍ରା ବି ଅଛେ। ତ ଆମେ ଏଖେନ୍ ତ ଆମେ ଫାଇନାଲି ଦେଖି ସାରଲୁ, ଆମର 60 ଟଙ୍କା ବି ସରିଗଲା। ଏୟାରପୋର୍ଟ ଦେଖବାର୍ ଲାଗି ଯାହାକେ ଯାହାକେ ଆବାର୍ ଅଛେ, ଟିକେଟ 60 ଟଙ୍କା। ଯଦି ଗାଡ଼ି ଥି ଆଇବ ବେଲେ, ଆର୍ ଚାଲି ଚାଲି ଆଇବ ବେଲେ ବୋଧେ ଫ୍ରି ଆଏ। ପଚରେ ଲାଗ୍ବା ହେନେ, ଚାଲି ଚାଲି ଆଇମୁ ବେଲେ ପଇସା ନେବ କି ନାଇଁ ଯେ। ତ ଏଇଟାକେ ପଚରାମା, ଲୋକ୍ ଚାଲି ଚାଲି ଆଇଲେ ପଇସା ନେବ କି ନାଇଁ? ଦେଖା, ଦେଖା। ପିନ୍ଧ୍ରିକିରି ଆଇଲେ ବି ପଇସା ନଉଛନ୍। 16 मिनट हो गया है, आप ପଇସା, ଆରେ ପଇସା, अब ଚାଲି ଚାଲି ଆଇଲେ ପଇସା ନେବ କି ନାଇଁ? पैदल आने से पैसा लेंगे कि नहीं? पैदल आने से। पैदल नहीं, आप तो 6 मिनट के अंदर निकलोगे, पैसा नहीं लगेगा, उससे ज़्यादा हो जाएगा देना। अच्छा, 6 मिनट। पैदल आने से तो नहीं लगेगा ना? पैदल तो यार यहाँ कोई आता ही नहीं है कोई। नहीं, हम लोग आएंगे ना, उधर गाड़ी छोड़ लेंगे, काहे 60 रुपया देंगे? ତ ଯେ ବି ଫ୍ରିରେ ଏୟାରପୋର୍ଟ ବୁଲି କାଞ୍ଜେ ଆଏବ, ବୀର ସୁରେନ୍ଦ୍ର ଏୟାରପୋର୍ଟ, ମନେ ରଖ, ଚାଲି ଚାଲି ଆଏବ, ଏକ ତ 6 ମିନିଟ୍ରେ ଏୟାରପୋର୍ଟରେ ବୁଲିକିରି ଆଏବ, ହେଲେ ତମକେ ପଇସା ନି ଲାଗେ। ଆଉ ଯଦି ଫ୍ରିରେ ଯଦି ବୁଲିକେ ଚାହୁଁଛ ବୋଲେ ବଢ଼ିଆ ଗାଡ଼ିକେ ବାହାରେ ଛାଡ଼ିଦବ ଆଉ ଚାଲି ଚାଲିକିରି ଆଏବ, ତମକେ 1 ଟଙ୍କା ଦେଇକି ନି ଲାଗେ। ଆଉ 60 ଟଙ୍କା ଥି ଆରାମସେ ଚା କଫି ପିଇକିରି ବି ଯାଇପାର। ତ ଠିକ୍ ହେ, ବାଏ ବାଏ ବୀର ସୁରେନ୍ଦ୍ର ଏୟାରପୋର୍ଟ। ତ ଆମେ ଏଖେନ୍ ଫାଇନାଲି ଏୟାରପୋର୍ଟରୁ ବାହାରି ଗଲୁନ। ଆମେ ଅଲରେଡ଼ି ବହୁତ ଲେଟ୍ ବି ହେଇଗଲୁନ। ତ ଏଖେନ୍ ଆମେ ପ୍ରସ୍ଥାନ କରୁଛୁଁ ଏୟାରପୋର୍ଟରୁ। ଏୟାରପୋର୍ଟ ଭାଷାରେ ବାହାରବାର୍ ଯିବାର୍କେ ପ୍ରସ୍ଥାନ କହେସନ୍। ତ ଟିକେ ଏୟାରପୋର୍ଟର ବି ଭାଷା, ଯେନ୍ ଜାଗାନେ ଅଛୁଁ ସେ ଜାଗାର ଭାଷାକେ ବି ପ୍ରୟୋଗ କରବାର୍ କଥା। ତ ଠିକ୍ ଅଛେ।